ແລະ ໂຕເອງເປັນຄົນທຸກ ເຂົາມາຕັດເອົາໄມ້ໄປລ່ຳລວຍ. ຄົນແກວມາຕັດຖ່ານມັນຂາຍລ່ຳລວຍ ທີ່ເວົ້າເມື່ອກີ້ນີ້ເນາະ ນ້ອງທະນະພອນຕອບໂຕນີ້. ເຮັດຫຍັງຫວາ ເຮັດຫຍັງຫວາແດງບໍ່ໄດ້ປະຊາຊົນແຖວນີ້ ວ່າຈັ່ງໃດກໍຂຽນມັນ ເຮັດຫຍັງຫວາແດງບໍ່ໄດ້ ເຂົ້າໃຈແລ້ວ ປະຊາຊົນແກວນັ້ນຮັບກຳບໍ? ສະບາຍດີເມຄາ. ຂ້າພະເຈົ້າຕັ້ງຄຳຖາມເດີ ໂຕນີ້ເດີ ຜູ້ໃດໄດ້ຂ່າວ ຜູ້ໃດໄດ້ເລື່ອງນີ້ນະ ຕິດຕາມອອກມາແດ່ ເປັນຫຍັງມັນຈັ່ງງຽບແບບນັ້ນ ຜິດປົກກະຕິ? ມື້ທຳອິດປະເລີເປີເສີ ຕາຍເທົ່ານັ້ນ ເຈັບເທົ່ານີ້ ຮ້ອງໄຫ້ກັນ ໄປສົ່ງສົບສົ່ງສະການ ພີ່ນ້ອງຮ້ອງໄຫ້. ດຽວນີ້ງຽບ ພີ່ນ້ອງກໍໄດ້ ພາກັນງຽບ. ຢາກໃຫ້ລຸງເລົ່າເລື່ອງຂະເໝນກັບໄທໃຫ້ຟັງໜ່ອຍລຸງ. ໂອ້ ເລື່ອງຂະເໝນກັບໄທມັນຄອມພລີເກດເນາະ ມັນບໍ່ມີຫຍັງດອກ. ທີ່ຈິງແລ້ວມັນບໍ່ມີຫຍັງ. ລາວກໍຮູ້ຈັກຢູ່ດອກ ຕັ້ງແຕ່ກ່ອນ ປະເທດໄທນີ້ໄປຍຶດເອົາເບິດແຕ່ກີ້ນະ ແຕ່ສະໄໝຂະເໝນຍັງບໍ່ມີອີ່ຫຍັງພຸ້ນນະ ປະເທດໄທຍຶດເອົາເບິດ ເປັນຫົວເມືອງຂຶ້ນຂອງໄທແຕ່ກ່ອນກໍໄດ້ ແບບດຽວຄືລາວເຮົານີ້ແຫຼະ. ແຕ່ໄທກໍຍັງຄິດວ່າເປັນຂອງຕົວເອງຢູ່ ມັນເທົ່ານັ້ນເລື່ອງຂອງມັນນະ. ແຕ່ວ່າມັນເປັນໄປບໍ່ໄດ້ດອກ ເຈົ້າຊິຂະຫຍາຍພື້ນທີ່ໄປຫັ້ນນະ ມັນເປັນໄປບໍ່ໄດ້. ຂະເໝນຄືກັນ ຊິຂະຫຍາຍພື້ນທີ່ມາໄທກໍເປັນໄປບໍ່ໄດ້ເນາະ. ເອົາເທົ່ານັ້ນ ເລື່ອງປະເທດນະ ເຮົາສົນໃຈເລື່ອງເຮົານີ້ຫຼາຍກວ່າເນາະ. ເອົາ ສົນໃຈເລື່ອງປະເທດລາວນີ້ນະ ອີກບໍ່ດົນມັນກໍຈະປະກາດເປັນ ສປປ ຫວ້າແດງ. ມັນຂະໜາດນັ້ນພຸ້ນບໍ ຫຼືນີ້? ເລື່ອງນ້ຳ ນ້ຳປະປາລາວກໍຍັງນຳເຂົ້າຈາກໄທ ທັງທີ່ລາວກໍທຳເປັນ ນ້ຳປາລາ ທຳເປັນທຸກຢ່າງ ແລະ ຢູ່ໃນເມືອງລາວ ແລະ ຢູ່ໃນເມືອງລາວແລ້ວ ໃນເມືອງນາຢູ່ແລ້ວ ໃນເມືອງໃນນາຢູ່ແລ້ວ. ທຸກສິ່ງທຸກຢ່າງນະ ແປວ່າຂາດການຄົ້ນຄວ້າ ຂາດການອັນນັ້ນແຫຼະ ວ່າອີ່ຫຍັງກໍບໍ່ສົນໃຈ ບໍ່ໃຫ້ຄວາມສຳຄັນ ແລ້ວກໍບໍ່ເປັນເນາະ. ສະບາຍດີປຸລະ ສະບາຍດີທ້າວວິລະໄຊ ສະບາຍດີລຸງທອງເນາະ. ກະສົນໃຈຢູ່ເນາະ ເລື່ອງທີ່ວ່າ ເລື່ອງບໍ່ແຕນ ເລື່ອງການປະທະກັນຢູ່ທາງເໜືອນີ້ນະ ມັນງຽບ ມັນຜິດປົກກະຕິ. ລຸງເອງຜູ້ຕິດຕາມນີ້ກະມີຢູ່ຄົນໂທມາບອກວ່າ ບໍ່ແມ່ນເດີ ບໍ່ແມ່ນຫວ້າແດງເດີ ວ່າຊັ້ນເດ ລາງຄົນເວົ້າໄດ໋. ລຸງກໍສັງເກດອີກວ່າບໍ່ແມ່ນຫວ້າແດງ ຄັນບໍ່ແມ່ນຫວ້າແດງແມ່ນພວກໃດ? ຕາມເຂົາເວົ້າວ່າ ມີຄົນລາວທີ່ບໍ່ພໍໃຈລັດຖະບານນີ້ ໄປລວມກຸ່ມກັນ ຈັບກຸ່ມກັນ ແລ້ວປະກອບອາວຸດ ຂໍການຊ່ວຍເຫຼືອຈາກຫວ້າແດງ ຂໍການຊ່ວຍເຫຼືອຈາກພະມ້າ ຂໍການຊ່ວຍເຫຼືອຈາກຕ່າງປະເທດມາລົບ ວ່າຊັ້ນ. ມີບາງຄົນເວົ້າແນວນັ້ນ ແຕ່ຂ້າພະເຈົ້າກໍຍັງບໍ່ທັນປັກໃຈເຊື່ອປານໃດ ຍັງຕິດຕາມຢູ່. ແຕ່ຂ້າພະເຈົ້າເຄີຍໄດ້ຍິນວ່າ ເຈົ້າແຂວງບົວຄຳຄົນກ່ອນໆ ຢູ່ໃນສະຫວັນນະເຂດຖືກຈັບ ແລ້ວໂຕນໜີໄປພະມ້າ ໄປຢູ່ນຳຂະບວນການພະມ້າ ມາເອົາຄືນວ່າຊັ້ນ. ແຕ່ KNU ຮັບປະກັນວ່າຫວ້າແດງນີ້ ແຕ່ລັດຖະບານລາວປະຕິເສດວ່າບໍ່ແມ່ນ ຄ້າຢາເສບຕິດ ຈັບພວກຄ້າຢາເສບຕິດເທົ່ານັ້ນ. ນີ້ລັດຖະບານລາວຕົວະບໍ ຫຼືວ່າຫວ້າແດງຕົວະ ຫຼືວ່າ KNU ຕົວະ? ເຮົາກໍຢາກຮູ້ເນາະ ແຕ່ມັນແປກຜິດປົກກະຕິທີ່ວ່າມັນງຽບນີ້ນະ. ມີໃຜໄປເຈາະຫາເລື່ອງ? ໄດ້ຍິນແຕ່ຂ່າວທັອບນິວຫັ້ນເວົ້າ ເວົ້າເອົາແຕ່ອັນທະຫານພານຄົນນັ້ນອອກມາເວົ້າ ໄດ້ແຕ່ເທົ່ານັ້ນ. ມີແຕ່ຂ່າວດຽວຫັ້ນ ຜູ້ອື່ນບໍ່ເວົ້າ. ສະບາຍດີ ສອນໄກ່. ແລະ ຜູ້ອື່ນເດ້ຊັ້ນ ບໍ່ຮູ້ບໍ່ເລື່ອງລາວ? ຄົນລາວໃນໄຊຍະບູລີເບິດ ພາກັນຫູໜວກຕາບອດເບິດແລ້ວບໍ່? ເຫັນບໍ່ລະ? ຄົນລາວທາງພາກເໜືອພາກັນຫູໜວກຕາບອດເບິດແລ້ວບໍ່? ທະຫານຕຳຫຼວດລາວພາກັນຫູໜວກຕາບອດເບິດແລ້ວບໍ່? ຄືມາງຽບ ຄືມາມິດແທ້ ຄືບໍ່ຈັກເລື່ອງອີ່ຫຍັງ? ອັນນີ້ແຫຼະເຂົາປິດປາກ ພີ່ນ້ອງ. ລັດທິລະບອບນີ້ປິດປາກ. ເລື່ອງຢາເສບຕິດວ່າແດງ ເຂົາບໍ່ສັດຕູດອກ. ເຂົາບໍ່ເປັນສັດຕູດອກ. ກໍຍັງວ່າ ຄັນບໍ່ເປັນສັດຕູ ເປັນຫຍັງຈັ່ງຂ້າກັນ? ເປັນຫຍັງຈັ່ງຍິງກັນ? ຫຼືວ່າລັດຖະບານລາວຕຽມກັນບໍ? ຫຼືວ່າເຈລະຈາຊົດເຊີຍກັນແລ້ວບໍ? ໂຈນກັບໂຈນ. ຈັດຕະລາວ່າ KNU ຖືວ່າເປັນໜ່ວຍຂ່າວຂອງໄທຢ່າງໜຶ່ງ. ການຂ່າວທາງການທະຫານຈະຜິດພາດໄມ່ໄດ້. ມັນໝາຍເຖິງຄວາມຕາຍ, ຄວາມລົ້ມເຫຼວ. ເຮົາກໍຟັງຢູ່, ກໍໄດ້ຍິນຂ່າວຄົນພະມ້າເວົ້າຄືກັນ. ຄົນພະມ້າເວົ້າ, ຟັງຂ່າວຄົນພະມ້າ ໄທໜອງບົວຄຳນັ້ນ, ຟັງຢູ່ເຂົາເວົ້ານະ. ເຮົາກໍຟັງລາວເວົ້າຄວາມລາວດອກ. ວ່າແດງເຂົາຫາສັດຕູເພີ່ມດອກລຸງ. ເຮົາ ຜູ້ໃດໄດ້ຂ່າວນີ້ເອົາອອກມານີ້ເດີ. ເພາະວ່າຂ້າພະເຈົ້າໄດ້ມີຄົນໂທມາຫັ້ນ ມັນ ເຫດຜົນນີ້ມັນຕ່າງກັບທີ່ວ່າຂ່າວໄທ, ຂ່າວລາວ, ຂ່າວວ່າແດງ, ຂ່າວພະມ້າ ແຕກຕ່າງກັນ. ຄົນທີ່ໂທມານີ້ເຂົາເຈົ້າວ່າ ມັນເປັນເລື່ອງແຕກແຍກກັນພາຍໃນລາວ, ມັນແບ່ງກອງກຳລັງຕີກັນເອງ. ຄ້າຍທີ່ຍຶດໄດ້ນັ້ນກໍເປັນຄ້າຍຂອງພວກຄົນລາວທີ່ແບ່ງສ່ວນກັນໄປຕີ. ມັນຮູ້ຈັກຮອດເຈົ້ານອນຍາມໃດ, ເຈົ້າຖືປືນຫຼືບໍ່ຖືປືນ, ມັນຮູ້ຈັກການເຄື່ອນໄຫວດີຄັກປານຫຍັງ. ໂຈນປຸ້ນໂຈນ ໄທບ້ານເດືອດຮ້ອນ. ສະບາຍດີຈຸກ. ນີ້ ແຕ່ຂ້າພະເຈົ້າຜິດສັງເກດຢູ່ບ່ອນວ່າເປັນຫຍັງມັນງຽບ. ຖ້າວ່າລັດຖະບານຍຶດໄດ້ ມັນຕ້ອງໂຊອັບ ເພາະມັນມັກສະແດງຢູ່ແລ້ວ. ມັນມັກສະແດງຢູ່ແລ້ວ ມັນຕ້ອງໂຊມາໃຫ້ຄົນເຫັນ. ແມ່ນບໍ່ທ່ານເຄຊີ? ມັນໂຊມາໃຫ້ຄົນເຫັນ, ແຕ່ມັນບໍ່ໂຊໃຫ້ຄົນເຫັນ. ສະແດງວ່າມັນຍັງຍຶດບໍ່ໄດ້. ສະແດງວ່າມັນຍັງຂຶ້ນໄປບໍ່ເຖິງ. ຢູ່ໃນຄ້າຍນັ້ນ ອາດຈະມີທະຫານຂອງພວກທີ່ໄປຍຶດຄ້າຍຍັງຢູ່. ນີ້ ເຮົາຄິດວ່າມັນມາຍຶດຄ້າຍຮອດສາມຄ້າຍນີ້ ມັນຊິຖອຍອອກໄປງ່າຍໆນີ້ ມັນເປັນໄປໄດ້ຍາກ. ກອງກຳລັງທີ່ມາຕີມັນຊິຫາຍໄປຢູ່ໃນໃສ? ມັນຊິເຂົ້າໄປຢູ່ໃນປ່າຄືໄກ່ປ່ານີ້ບໍ? ນີ້ ດຽວກໍຮູ້ ເຫດການທີ່ງຽບໃນລາວ ນະເວລານີ້ປິດໄມ້ມິດດອກ. ດຽວກໍຮູ້ຈົນໄດ້ ຄວາມລັບໄມ່ມີໃນໂລກ ໃນຍຸກອອນລາຍ. ແມ່ນ ແມ່ນ. ນາຍພັນຖືກຍິງຕາຍ ທີ່ຈິງເຂົາໜີວ່າແດງ ຂຶ້ນໄປຢູ່ກັບລູກນ້ອງບົນຜາມົນ ແຕ່ວ່າວ່າແດງຕາມຍິງໄດ້ ຕາມໄປຍິງໄດ້ ຕາຍແລ້ວມັນຈະໄມ່ໃຊ່ວ່າແດງໄດ້ຍັງໄງ? ອ້າວ ລັດຖະບານລາວມັນປະຕິເສດວ່າບໍ່ແມ່ນ. ລັດຖະບານລາວໃດ ມັນເວົ້າໃສ່ປະເທດໄທໃດ. ລັດຖະບານລາວມັນວ່າໄທອອກຂ່າວຫາເລື່ອງ ອອກຂ່າວໂລໂລເລເລ ມັນເວົ້າຈັ່ງຊັ້ນໃດ. ລັດຖະບານໄທກໍບໍ່ເຫັນຕອບອີ່ຫຍັງ. ມີແຕ່ນັກຂ່າວບາງຊ່ອງຕອບ. ແລະຟັງເບິ່ງພີ່ນ້ອງ ວ່າເປັນຫຍັງມັນຈັ່ງເປັນແບບນີ້. ພີ່ນ້ອງຕັ້ງຂໍ້ສັງເກດແມ ຂ້າພະເຈົ້າວ່າມັນມີອັນປິດບັງ, ມັນມີອັນຮ້າຍແຮງໄປກວ່ານີ້ ທີ່ມັນຄວບຄຸມບໍ່ໄດ້, ລັດຖະບານຄຸມບໍ່ໄດ້, ຊິຂຶ້ນໄປຍຶດຄືນກໍບໍ່ໄດ້, ໄປຕາມເສັ້ນທາງ, ຊິປີນພູປີນຜາໄປມັນກໍບໍ່ໄດ້, ມັນໜ້າຜາມັນຊັນ. ມັນອາດຊິເປັນເຊັ່ນນັ້ນ ພີ່ນ້ອງ. ນີ້ ເຮົາບໍ່ເຊື່ອແຫຼະ ເລື່ອງບໍ່ເຊື່ອນະ, ຫາກແຕ່ວ່າມັນເວົ້າອອກມາແບບນັ້ນ. ມັນວ່າໄທນີ້ຫາເລື່ອງໃສ່ມັນ. ບໍ່ມີພວກວ່າດອກວ່າແດງ ມັນວ່າ. ຄັບ ໄມ່ເປັນໄລຄັບ ຂຽນຜິດຂຽນຖືກໄມ່ເປັນໄລນະ ລຸງຈະພະຍາຍາມອ່ານໃຫ້ໄດ້. ນັ້ນ ພີ່ນ້ອງ ຂ້າພະເຈົ້າຕັ້ງປະເດັນໄວ້ວ່າ ການສູ້ລົບໃນເມືອງ ໃນປາກທາ ແຂວງໄຊຍະບູລີນີ້ ເປັນຊະນວນ ເປັນຊະນວນສົງຄາມ ພີ່ນ້ອງ ລະຫວ່າງການຕໍ່ສູ້ ມັນເລີ່ມຕົ້ນເກີດຊະນວນໄຟຂຶ້ນມາ ຈະກາຍເປັນສົງຄາມການເມືອງ. ພັນທະມິດທາງການຂ່າວຂອງໄທ ແລະ ເຍອະ ທັງ KNU BGF PDF SSA ຍັງໄງກໍວ່າແດງ. ຍັງໄງກໍວ່າແດງວ່າຊັ້ນ. ແຕ່ລາວປະຕິເສດ, ລັດຖະບານລາວປະຕິເສດ, ຂ່າວລາວປະຕິເສດ ວ່າປະເທດໄທຫາເລື່ອງໃສ່ວ່າຊັ້ນ. ແຕ່ບໍ່ຢາກຕອບໂຕ້ ຢ້ານຜິດໃຈບ້ານພີ່ເມືອງນ້ອງວ່າຊັ້ນ. ຂ່າວລາວເວົ້າໄດ໋, ອັນນີ້ຂ່າວລາວເວົ້າ. ປະເທດລາວເຂົາລັອກຂ່າວໄດ້ຄັບ ເພາະເຂົາໃຊ້ຊິງເກິນເວຢູ່. ໂອ້ ແປວ່າເຂົາລັອກບໍ່ໃຫ້ຄົນຟັງ ບໍ່ໃຫ້ຄົນເຂົ້າ. ຈຳພໍ ມັນຈັ່ງເປັນແບບນີ້ນະ, ຄົນລາວຈັ່ງຫູໜວກຕາບອດຫັ້ນນະ. ນະລົງບອກວ່າ ຫຼັງເຈົ້າເຫວີຍບິນມາຮ່ວມປະຊຸມ ບັນຫາຢຸດລົງ. ສະແດງວ່າຂັດແຍ່ງກັບລູກນ້ອງເຈົ້າເຫວີຍນັ້ນແຫຼະ. ປະເທດລາວກໍເປັນໂຈນ, ທອງລຸນກໍເປັນໂຈນ. You are right. Someone from ສະຫວັນນະເຂດ is Burma. This person might have something to do. ແມ່ນ. ຂອບໃຈທ່ານ KC. ເບາະແສຂອງຂ້າພະເຈົ້ານີ້ ຄິດວ່າຄົນທີ່ໄປຢູ່ພະມ້ານັ້ນແຫຼະ, ແຕ່ກ່ອນເປັນເຈົ້າແຂວງຢູ່ສະຫວັນນະເຂດ, ລາວຖືກຈັບໄປຂີ້ໃສ່ກະບັງໄຟຟາງ ຢູ່ເຊໂປນເມືອງພີນ, ຢູ່ເມືອງວັງອ່າງຄຳ. ມັນເອົາຄົນໄປຂັງຢູ່ຫັ້ນ, ຕາຍຢູ່ຫັ້ນຫຼາຍທີ່ສຸດຄົນລາວນະ. ແລ້ວລາວອອກຈາກຄຸກມາ, ລາວໜີໄປຢູ່ພະມ້າ, ລາວໄປຕັ້ງກອງກຳລັງຢູ່ພະມ້າ. ລາວກໍຊິອາຍຸປະມານຂ້າພະເຈົ້ານີ້ແຫຼະ, ປະມານນັ້ນແຫຼະ ຫຼືອາດຈະແກ່ກວ່າບໍ? 75 ຫາ 80. ແລ້ວພວກລູກຫຼານທີ່ວ່າເຂົາບໍ່ມັກລະບອບອັນນີ້, ເຂົາຢູ່ບໍ່ໄດ້ໃນເມືອງໄທ, ຄິດວ່າເຂົາຕ້ອງໄປຢູ່ພະມ້າ, ຄິດວ່າຕ້ອງໄປຢູ່ພະມ້າ. ນ້ອງທະນະພອນວ່າ ຂ່າວທຸກວັນນີ້ມັນເປັນຂ່າວເຟກນິວມາກກວ່າ. ຢູ່ໄທມັນມີສອງຊ່ອງ, ຜົມກໍຍັງໝັ້ນໃຈວ່າເປັນຂ່າວຈິງ ຈິງຫຼືບໍ່ຄັບ? ນັ້ນແຫຼະ ມັນກໍເປັນສົງໄສ, ລາງເທື່ອກໍເປັນຂ່າວ AI ເວົ້າ. ແມ່ນ, ຂອບໃຈທ່ານ KC. ຢູ່ໃນປະເທດໄທ